ཇུ་ལེ་ཞུས་ཏེ་ནང་ཏེ་ནེ་ངས་ཞུ་ལོན་ཁག་ཅན་ཅིག་ཁུར་ཏེ་མཇལ་ཏེ་ཡོད། ཏེ་ནེ་ད་ཧེ་མི་སི་ཆུ་ང་ཏང་ཡང་ལེབ་ཅེས་ཨིན་ནོག། ཞག་པོ་ཁ་ཅིག་གི་ནང་ཏེ་ནེ་ཏེ་སྐྱོད་པ་སང་ཏེ་ནེ་ད་ལོ་ཚོད་པོའི་ནང་ཏེ་ནེ་སྐྱབས་མགོན་རྒྱལ་དབང་འབྲུག་པ་ཐམས་ཅད་མཁྱེན་པ་ཆེན་པོ་མཆོག་གི་ཏེ་ནེ་མཛད་འཕྲིན་གཅིག་གི་ནང་ནེ་ཏེ་ནེ་Live to Love ཞུས་ཏེ་ཏེ་ནེ་གཙང་རའི་སྐོར་ལ་སྐྱབས་མགོན་རིན་པོ་ཆེ་སྐུ་མདུན་ནེ་དུས་རྒྱུན་མ་ནེ་ང་ཏང་འབྱུང་བཞིའི་སྐོར་ལ་ཨིན་འགྲོ། མཐའ་འཁོར་གཙང་མ་བོར་ཅེས་སི་སྐོར་ལ་ཨིན་འགྲོ། རིན་པོ་ཆེ་སྐུ་མདུན་ནེ་མ་ནེ་ལོ་མང་པོའི་ཧན་ནེ་ཕར་ལ་ཏེ་ནེ་ང་ཏང་མི་མང་ལྷན་རྒྱས་ཚང་མ་ལ་ཏེ་ནེ་བཀའ་སློབ་ལམ་སྟོན་སལ་ལེན་ཡོད་དེ་ནོག། ཏེ་ནེ་ཀོ་བིཌ་ཡོངས་པ་ནེ་ཕར་ལ་སྐྱབས་མགོན་རྒྱལ་དབང་འབྲུག་པ་ཐམས་ཅད་མཁྱེན་གཟིགས་པ་ཆེན་པོ་མཆོག་ཏེ་ནེ་ལ་དྭགས་ལ་ཕེབས་མ་ཐུབ་པ་ཏེ་ཀ་ནེ་ཕར་ལ་ཏེ་ནེ་སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ་སྐུ་མདུན་ནེ་ཏེ་ནེ་སྐྱབས་མགོན་འབྲུག་པ་ཐམས་ཅད་མཁྱེན་གཟིགས་པ་ཆེན་པོ་མཆོག་གི་མཛད་འཕྲིན་ཚང་མ་ཏེ་ནེ་ལ་དྭགས་ལ་ཙམ་ཞིག་མཛད་འཕྲིན་བསྐྱངས་མཛད་དེ་འགྲོ། འཛམ་བུ་གླིང་ཨིན་ན་ཙམ་ཞིག་མཛད་འཕྲིན་བསྐྱངས་མཛད་དེ་འགྲོ། ཏེ་ཚང་མ་ལ་ཏེ་ནེ་བདེན་པའི་རང་སྐྱབས་རྗེ་འབྲུག་པ་ཐུགས་སྲས་རིན་པོ་ཆེ་སྐུ་མདུན་ནེ་མ་ཐུགས་རྗེ་སྐུ་དྲིན་ཆེན་མོ་ཡོད་དེ་ནོག། ཏེ་ནེ་ད་ལོ་ཡང་ང་ཡ་Live to Love ཞུ་ནང་ཧེ་མིས་དགོན་པ་ཞུ་ན་སང་ཏེ་ན་ཙོགས་ལ་ལི་ཊིང་གི་རིན་ཝརལ་ཌ་གཉིས་ཏེ་དང་མཉམ་པོ་ཟུང་འབྲེལ་ལ་ཏེ་ནེ་ང་ཡ་ད་ལོ་ཧེ་མིས་སི་ཤུ་ན་ཧེ་མིས་སི་ཤུ་ཟེར་ན་པ་ལ་སི་ཊིག་ཨིན་ན་ཡང་ན་ར་བར་རི་བོ་ཊོལ་ཙོགས་ཨིན་འགྲོ། པ་ལ་སི་ཊིག་གི་ཙམ་ཞིག་ང་ཏང་པེ་ཀིང་ཅ་ལག་ཡོད་འགྲོ། ཏེ་ཚང་མ་ང་ཏང་ང་ཡ་ཟུང་འབྲེལ་ལ་ཏེ་ནེ་ང་ཡ་གཉིས་ཀའི་ཕྱོགས་ནེ་གཉིས་ཀ་མི་མང་ལྷན་རྒྱས་ཚང་མ་ལ་ལ་དྭགས་པ་ཨིན་འགྲོ། ཏེ་མན་པ་ཏེ་ནེ་ལ་དྭགས་མན་པ་ཏེ་ནེ་ང་ཏང་རྒྱ་གར་གཞུང་ནེ་སྐྱོད་ཁན་ནི་སྐུ་མགྲོན་པ་ལྷན་རྒྱས་ཨིན་འགྲོ། ཏེ་མན་པ་ཏེ་ནེ་ཕྱི་རྒྱལ་ནེ་སྐྱོད་ཁན་ནི་སྐུ་མགྲོན་ལྷན་རྒྱས་ཚང་མ་ཨིན་འགྲོ། ཏེ་ཚང་མ་ལ་ང་ཡི་ཞུ་བ་ཨིན། ཏེ་ནེ་ཨི་ལ་ནེ་ཚོད་པས་ན་ཏེ་ནེ་ང་ཏང་པ་ལ་སི་ཊིག་པོ་མ་ནེ་མི་བཀོལ་ཅེས་དམ་བཅའ་མཛད་དེ་ཚང་མ་སྐྱོད་ལོ། ཏེ་ནེ་རང་ན་བོ་ཊལ་སི་ཊིལ་ལི་བོ་ཊལ་ཙོགས་ཡོད་ཀྱག། ཏེ་ན་སྐྱིམ་ཆུ་བསྣམས་ཏེ་སྐྱོད་ཞུ་ཅེས་སི་ང་ཞའི་ཞུ་བ་ཕུལ་ཅེས་ཨིན། ཏེ་ནེ་ཏེ་མན་པ་ཏེ་ནེ་སྐྱིམ་ཆུ་བསྣམས་ཏེ་སྐྱོད་མ་ཐུབ་ཁན་ཚང་མ་ལ་ཏེ་ནེ་ང་ཡི་ཨ་ཀ་ཇ་ག་ཇ་གའི་ཀ་ཕིལ་ཊར་ཆུ་འགྲིག་དང་ཡང་མན་ན་ང་ཏང་ནལ་ཀ་མང་པོ་ཞིག་ཡོད་དེ་ནོག། ཏེ་ཚང་མའི་ཀ་སྐྱིམ་ཆུ་ང་ཞའི་དོན་ཅེས་ལ་བོར་ཅེས་ཨིན། ཏེ་ནེ་ཏེ་མན་པ་ཏེ་ནེ་ང་ཡི་ཕྱོགས་ནེ་ཡང་ཞུ་བ་ཅིག་ཅིག་ཏེ་ཨིན། ཏེ་ནེ་ང་ཏང་ལ་དྭགས་པ་ཚང་མས་མ་ནེ་སྤྱོད་པ་བཟང་པོ་ཞུ་ན་སང་མ་ནེ་ཁྲིམས་བཟང་པོ་ཞུ་ན་སང་ང་ཏང་དགོན་པ་མཇལ་ལ་སྐྱོད་ཟ་ནེ་ང་ཏང་ཏེ་ནེ་མཆོད་མེ་ཁུར་ཏེ་སྐྱོད་ཅེས་སི་ལུགས་སྲོལ་ཅིག་མ་བཟང་པོ་ཞིག་ཡོད་དེ་ནོག། ཏེ་ནེ་འདི་ལ་ནེ་ཚོད་པས་ན་ང་ཞའི་ཏེ་བོ་ཞུ་ཅེས་ཨིན། ཉེ་ཞ་ལྷན་རྒྱས་ཚང་མ་ལ་ང་ཏང་ད་ག་རི་རེ་རེ་ན་མི་མགོ་ལྔ་སྐྱོད་ན་ག་ཏོ་བོ་ཊལ་ལྔ་ང་ཏང་སྐྱོད་ཉོས་སེ་ཁྱོང་ཛ་ར་ནོག། ཏེ་བོ་མ་ཁྱོང་བ་ཏེ་ནེ་ང་ཏང་གུ་རུབ་ཅོས་ཏེ་ནང་དེ་ཚང་མ་འཛོམས་ཏེ་ནང་དེ་བོ་ཊལ་ལྔའི་མ་ལ་ང་ཏང་ལི་ཊར་ལྔ་པའི་ཤ་དམ་ཙོགས་ཤིག་ཅིག་ཅིག་བསྣམས་ཏེ་སྐྱོད་ན་ང་ཏང་མ་ཧྲན་ཏེ་མང་པོ་ཕ་རག་ཞིག་ཆ་ཅེས་ཨིན་ནོག། ཏེ་ནེ་ཧོ་ཊེལ་མང་པོ་ཞིག་ཡོད་དེ་ནོག། ཏེ་ཧོ་ཊེལ་ཚང་མའི་ནང་ཐག་བཅད་དེ་ཏེ་ནེ་ཞུ་བ་ཕུལ་ལ་ཏེ་ནེ་པ་ལ་སི་ཊིག་གི་སྐལ་པོ་ང་ཏེ་མ་ནེ་བཀོལ་ཅེས་མ་ནོག། ཧོ་ཊེལ་ཚང་མའི་ནང་ཙམ་ཞིག་ཉན་ཁན་སང་ཏལ་ང་ཏང་ལ་སང་ཏལ་སི་ཊིལ་ལི་སང་ཏལ་ཨིན་འགྲོ། ཡ་ཅི་ན་ཀ་ཡོད་ལ་སང་ཏལ་ཨིན་འགྲོ། ཅི་ན་སང་ཏལ་ཆེ་ངའི་ཀ་བཀོལ་ཅེས་ཨིན་ནོག། ཌིས་པོ་ཟལ་གི་ལཱས་ཟེར་ཅེས་ཙོགས་ཏེ་ཟུག་མ་ནེ་ཏེ་ཀ་མ་ནེ་ཡུས་ཅོ་ཅེས་མ་ནེ་ང་ཞའི་ད་ཞུ་བ་ཕུལ་ཏེ་ཧ་ན་ཁོང་རང་ཚང་མ་ཕུལ་ཏེ་ཡོད། ཨིན་ན་སང་ངས་ཡང་རྒྱང་མཐོང་ཁང་བརྒྱུད་དེ་ཉིན་རེ་ཉེ་ཞ་ལྷན་རྒྱས་ཚང་མ་ལ་ཏེ་ན་ཞུ་བ་ཕུལ་ལེ། ཚང་མས་ཐུགས་རྗེ་མཛད་དེ་ཏེ་ནེ་པ་ལ་སི་ཊིག་པོ་བསྣམས་ས་སྐྱོད་ད་མ་མཛད་ཞུ་ཅེས་ཨིན། ཐུགས་རྗེ་ཆེ། ཇུ་ལེ།